ܝܐ ܐܝܟ ܕܐܕܝ، ܒܘ ܓܪܒܝܐ ܕعراق ܟܝܬ قصف، ܟܝܬ ܡܚܘܝܐ ܒܘ ܩܪܝ ܗܘܐ، ܠܐ ܩܪܝܘܬܐ ܕܝܕܝ ܝܢܐ، ܐܢ ܟܬܒܐ ܒܢܗܠܐ ܝܢ ܒܪܘܪ، ܒܦܢܝܬܐ ܕܒܪܘܪ. ܗܝܓܗ ܒ20 ܒܝܪܚܐ ناحيتي ܙܬܪ، ܒܩܪܝܬܐ ܕܒܪܣܝܒܐ، ܝܥܢܝ ܒܪܣܝܒܐ ܐܝܬ، ܝܥܢܝ ܗܝ ܕܘܟܬܐ، ܗܝ ܡܬܐ ܕܐܬܐ ܡܢ ܡܕܝܢܬܐ ܕܟܠܟ ܘܢܚܬܝ ܬܡܐ، ܐܝ ܕܘܟܬܐ ܕܡܝܢܐ ܕܫܝܢܘܝܐ ܝܠܗ، ܠܐ ܣܘܪܝܐ ܬܡܐ. So، ܐܝ ܢܩܐ ܒܩܪܝܬܐ ܕܒܪܣܝܒܐ، ܝܥܢܝ ܐܝ ܕܘܟܬܐ ܫܝܢܝܬܐ ܕܒܪܐ ܕܒܢܘܢ̈ܐ ܕܐܘܡܬܢ، ܝܥܢܝ ܐܝܟ ܕܚܙܐ ܠܘܟܘܢ، ܟܬܒܐ ܩܘ ܬܡܐ ܘܒܗܠܝܟܘܦܬܪ، ܝܥܢܝ ܒApache، ܝܥܢܝ ܠܐ ܬܝܘ ܒܣ ܡܘ airstrike ܐܝܟ ܕܐܡܪܝ. ܗܝܓܗ ܚܙܐ ܠܘܟܘܢ ܐܘ ܩܠܐ ܘܐܝ ܙܕܘܥܬܐ، ܐܝ ܡܢ ܗܘܝ ܒܢܘܫܐ ܕܒܪܣܝܒܐ. ܝܥܢܝ ܐܗܐ ܕܦܢܝܘܬܐ ܕܣܘܪܝܐ، ܬܚܘܡܐ ܕعراق ܘܬܘܪܟܝܐ، ܝܥܢܝ ܦܝܫܠܗ ܐܝܟ، ܦܝܫܝ ܐܝܟ ܕܘ، ܘܟܕ ܡܢ ܚܪܒܝܐ ܩܪܘܒܐ ܒܚܝܐ ܟܠܗ، ܒܠܟܐ 10 ܫܢ̈ܐ، 10 ܫܢ̈ܐ ܚܪܘܝܐ، ܗܘ ܚܕ ܗܘܝ. ܒܕ ܟܘܬܢܝ ܕܐܬܪ ܟܡܘܚܢ ܐܬܪܐ، ܕܘ ܥܡܝܕܢ، ܐܝ PKK ܟܝܬ ܬܡܐ، ܝܣܬܐ ܐܝ PKK ܟܘܬ ܡܗܙܡܘ ܠܩܪܝܘܬܢܝ ܕܘ ܥܡܝܕܢ ܒܝܕܥܬܘ ܝܐ ܠܐ ܒܝܕܥܬܘ، ܩܝܘ ܟܘܬܢ ܠܐ ܢܪܥܘܬܐ ܕܘ ܥܡܝܕܢ ܬܡܐ؟ ܝܥܢܝ ܟܐܡܪܢ ܐܝ PKK ܣܝܡܐ ܗܘ ܚܕ، ܐܝ ܐܝܟܢܝܘܬܐ، ܐܝ ܐܘ وضع ܕܡܚܘܐ، ܟܡܓܪܒܢ ܣܝܡܝ ܐܘ ܥܡܝܕܢ ܐܝܟ human shield. ܝܥܢܝ ܐܝܟ ܕܗܘܐ ܐܚܢܢ ܐܬܝܢܐ ܠܩܪܝܘܬܐ ܐܬܘܪܟܝܐ ܠܐ ܟܡܘܚܢ ܒܝܢܐ. ܘܒܘܢ ܦܘܩܐ ܐܘ ܥܡܝܕܢ ܐܙܠ ܐܝܒܐ. ܝܥܢܝ ܐܝܟ ܛܘܦܣܐ ܐܝܟ ܡܬܠܐ ܓܘ ܒܢܗܠܐ ܡܬܠܐ ܗܘ ܚܕ. ܟܠ ܝܘܡ ܟܚܘܙܝ ܟܝܬ PKK ܬܡܐ، ܐܝ ܐܘܬܢ، ܟܕܘܬܢ، ܘܐܢ ܐܢܫ̈ܐ ܕܢܘܠܐ ܠܐ ܝܒܢ ܕܐܡܝ ܠܗ، ܝܥܢܝ ܥܣܟܪܢܐ ܘܗܘ ܚܕ. So، ܐܝ ܐܬܢ ܐ drone، ܒܣ ܐܢܫ̈ܐ ܕܢܗܠܐ ܚܙܢ ܐ drone ܟܡܝ okay. ܪܡܚܠ ܡܘܚܢ ܐܬܘܪܟܝܐ، ܘܠܐ ܟܕܥܝ ܐܝܟܐ، ܠܐ ܟܕܥܝ ܒܡܢ، ܒܣ ܟܘܕܢ ܒܡܘܚܐ، ܒܠܟܐ ܒܩܪܝܬܐ، ܒܠܟܐ ܪܚܘܩܐ، ܒܠܟܐ ܩܪܝܒܐ. ܘܐܢܐ ܫܝܕܢ ܟܠ ܐܦܢܝܘܬܐ ܥܪܝܩܝ، ܝܥܢܝ ܒܠܟܐ ܒܢܗܠܐ ܙܬܪ ܡܦܠܓܐ ܕܢܗܠܐ ܥܪܝܩܝ ܡܐܬܪܐ ܟܠܗ، ܝܥܢܝ ܡܘ عراق ܟܠܗ. ܘܒܪܘܪ ܟܬܝܢ ܩܪܝܘܬܐ ܐܝܟ ܫܪܢܓ ܕܡܝܢܐ، ܕܫܬܬܚ، ܒܠܟܐ ܒܝܪܚܐ ܬܪܝ ܬܠܬܐ ܟܘܪ̈ܐ ܥܪܩܝܢ ܡܢ ܬܡܐ. ܝܥܢܝ ܓܘ ܫܪܢܓ، ܒܫܪܢܓ ܟܬܘܐ ܒܣ ܐܣܘ ܦܝܫ ܬܡܐ. ܐܚܪܢܐ ܟܠܗ ناحيتي ܥܪܝܩܝ ܠܝ، ܢܩܠܘܬܐ ܠܙܟܘ، ܒܪܣܝܒܐ ܗܘ ܚܕ ܡܢܕܝ. ܡܩܡ ܐܬܪܟ ܓܠܒܐ ܒܛܝܪܐ ܕܡܘܚܢ ܗܘܐ، ܡܝܠܐ ܠܥܠ ܓܠܒܐ. ܐܝܢܐ ܩܐ ܕܥܒܕܘ ܕܐܬܢ ܒܗܠܝܟܘܦܬܪ Apache. ܐܝ ܡܥܢܝ ܕܐ ܡܢ ܝܘܡ ܩܪܒܐ ܠܝܪܥܘ ܚܕ ܙܬܪ ܠܓܢܩܢ ܐ terrorist ܕ PKK، ܝܥܢܝ ܩܝܘ ܒܗܠܝܟܘܦܬܪ ܐܬܢ؟ ܝܥܢܝ، على أساس، ܟܒܥܢ ܕܡܘܛܢ ܐܠܝܗܝ ܕܘܟܬܐ، ܒܣ ܐܫܪܪܐ، ܝܥܢܝ، ܐܝ PKK ܟܬ ܠܐ ܟܠ ܕܘܟܬܐ ܕܟܝܬ PKK ܟܡܘܚܢ ܐܬܘܪܟܝܐ. ܝܥܢܝ، ܟܝܬ ܕܘܟܘܬܐ، ܟܝܬ ܩܪܝܘܬܐ ܕܩܘܪܕܝܐ، ܟܝܒܢ PKK، ܟܝܒܢ ܐܘ ܗܕܘܡܐ PKK، ܒܣ ܠܐ ܟܡܘܚܢ ܐܝܒܝ. ܟܕܘܬܢ ܟܡܘܚܢ ܒܩܪܝܘܬܐ ܕܝܕܝ ܝܢܐ، ܕܠܝܬ ܚܡ PKK ܗܕܘܡܐ ܡܐܘܡܬܝܕܐ. So ܟܝܬ ܐܘ ܚܕ ܡܢܕܝ، ܒܣ ܟܡܝ ܐܬܘܪܟܝܐ ܟܡܝ ܟܒܥܢ، ܟܒܥܝܢܐ ܕܡܘܛܝܢܐ ܠܐ PKK ܒܗܠܝܟܘܦܬܪ ܗܘ ܚܕ ܡܢܕܝ، ܒܣ PKK ܟܬܠܢ ܐܘ، ܐܢܐ ܡܟܡܠܝ ܠܗ. tunnels ܘܗܘ ܚܕ ܡܝܕܘܢܐ ܠܐ ܟܡܘܚܢ ܐܝܒܝ. ܟܝܕ ܣܓܝ ܡܝܕܘܢܐ ܕܘܟܘܬܐ ܕܐ ܦܟܟܐ، ܒܣ ܠܐ ܟܡܘܚܢ ܐܝܒܝ. ܟܡܘܚܢ ܩܪܝ ܗܘܐ ܠܩܪܝܘܬܐ ܕܝܕܝܢܐ. ܡܢ ܝܘ ܐܘܪܘܙܘ ܡܢ ܩܝ ܗܘ ܚܠܐ ܟܘܕܝܢܐ. ܐܬܪܐ ܒܘ ܡܚܘܝܢܘ ܘܚܪܘܝܘ ܘܥܕܘ ܡܘܥܡܕܢ ܐܙܢܘ ܫܩܛܝܠܘܝܐ ܡܝܕܐ ܒܫܟܠ ܗܘ ܚܕ ܡܝܕܐ ܗܘܝ؟ ܠܐ ܬܘܕܝ ܠܗ ܠܗܘ، ܒܣ ܟܬܠܢ ܚܕܐ ܡܠܦܘܢܝܬܐ ܝܘ، ܡܚܢ ܐܝ ܫܕܝܐ ܡܚܝܐ ܒܘ ܒܝܪܕܝܬܐ ܕܝܕܐ. ܘܡܝܕܐ ܕܣܓܝ ܕܗܘܐ، ܘܢܘܫܐ ܕܝܢ ܙܝܥܝ ܝܠܗ، ܝܥܢܝ، ܐܬܝܬܝ ܘܒܒܝܬܐ ܘܟܝܕ ܩܘܠܐ ܕܒܩܘܥܐ ܡܢ ܠܐ ܟܕܥܬ ܐܝܟܐ، ܠܐ ܟܕܥܬ ܐܢ ܕܘܬܐ ܫܕܝܐ ܥܠܘܟ، ܝܢ ܒܠܟܐ ܐܘ ܨܪܘܟ ܢܦܠ ܒܒܝܬܘܟ، ܠܐ ܟܕܥܬ.